ມາສອນທຳໄອ້ຕັບແຂງ. ທຳແບບນ້ຳແຂງ ລັງນ້ຳແຂງໃຫຍ່. ຂັ້ນແລກ ເອົາເປັນຂວດຢາ ນ້ຳຢາທຳອະມະຕະກັບນ້ຳຢານ້ຳແຂງ ແລ້ວກໍເອົາຂວດແກ້ວກັບອັນນີ້ ເອົາມາເປັນ ໃຊ້ເປັນ ແລ້ວເອົານີ້ສອງອັນນີ້ມາປະສົມກັນ ແລ້ວກໍລໍ ແລ້ວເອົາ ມັນເປັນແບບນີ້. ນີ້ ແລ້ວກໍຍິງ ແລ້ວກໍລໍ ແລ້ວກໍຕັ້ງຊື່ເຊຟ ເຊຟວ່າແລ້ວເປັນແບບໄຫນກໍໄດ້ ຕາມໃຈຊອບ. ເຊຟແລ້ວກໍໃຫ້ມັນເປັນທຳມະຊາດດູ. ນີ້ ໄດ້ແລ້ວ ເຫັນໄໝ? ນີ້ ເຊຟ ມີແຄ່ນີ້ແລ້ວ ຂໍ